ເຈົ້າ ສະບາຍດີພີ່ນ້ອງ ເບິດທຸກໝ່ອງທຸກບ່ອນ ບໍ່ວ່າຊິເປັນພີ່ນ້ອງທາງຝັ່ງໄທ ຝັ່ງລາວ ແລ້ວກໍທາງຕ່າງປະເທດ ພີ່ນ້ອງເອີຍ. ມື້ນີ້ກໍຖືວ່າມື້ວັນທີ 24 ເດືອນ 7 ປີ 2026 ຫຼືວ່າວັນທີ 24 ກໍລະກະດາຄົມ ປີ 2026 ກໍມີລົດຕູ້ເນາະ ຄືລົດພະຄູໂອພາດທະນະກິດເນາະ ພ້ອມດ້ວຍທີມງານເພິ່ນ ເພິ່ນກໍມາຢ້ຽມ ມາເບິ່ງຄວາມຄືບໜ້າຂອງໂຮງຮຽນເຮົາອີກ. ຖືວ່າພີ່ນ້ອງທາງຝັ່ງໄທ ຜູ້ທີ່ເພິ່ນສົມທົບທຶນ ຫຼືວ່າກໍ່ສ້າງອາຄານນີ້ແຫຼະພີ່ນ້ອງເອີຍ ທີມງານອຸປະຖຳໂຮງຮຽນ ມ.ຕົ້ນເຮົາ ມື້ນີ້ຖືວ່າເພິ່ນມາເບິ່ງຄວາມຄືບໜ້າດ້ວຍຕົນເອງອີກ. ໄປ ເຂົ້າໄປເບິ່ງເລີຍ ເພິ່ນມາກັບທີມງານຫຼາຍຄົນ. ນີ້ກໍຖືວ່າທີມງານເພິ່ນ ມີທັງ ວ່າແຕ່ແລກລະບອກກູມັນວ່າ ຖືວ່າມາເບິ່ງດ້ວຍຕົນເອງ. ອັນນີ້ເປັນທີມງານອຸປະຖຳຜ້າປ່າ ຄືທາງທ່ານພໍ່ ທ່ານຫຍັງເພິ່ນ ທ່ານຈັນດາ ພໍ່ ແລ້ວກໍມີທ່ານ ສະບາຍດີ ພະຍາບານໝູ່ 20 ມາເບິ່ງນີ້ ແລ້ວກໍມີທັງທ່ານພະຄູໂອພາດທະນະກິດ ຖືວ່າເຈົ້າຄະນະຕຳບົນ ເປັນຜູ້ຫຼັກໆໃນການອຸປະຖຳສ້າງໂຮງຮຽນມັດທະຍົມເຮົາ. ນີ້ກໍແມ່ນເປັນຜູ້ອຸປະຖຳໂຮງຮຽນມັດທະຍົມເຮົາ ເພິ່ນມາລົດຕູ້ເລີຍ ມຶງຮັບປາກເຂົາລະ ຖືວ່າເພິ່ນມາເບິ່ງຄວາມຄືບໜ້າ. ໄມ່ບອກຕົວະ ມຶງໄມ່ໂທມາຫາກູ ກູຈະຮູ້ໄດ້ຍັງໄງວ່າມຶງຈະໄປນະ. ຖ້າມຶງໂທມາ ກູກໍຊວນມຶງນີ້ແຫຼະ ກູກໍມາດູຜົນງານມຶງນັ້ນແຫຼະ ມຶງຊ່ວຍກູ ກູກໍດູຜົນງານມຶງ. ຖືວ່າມື້ທີ່ເພິ່ນມາ ມຶງຮູ້ໜັງສືຫຼື ຮ່ວມທຶນສ້າງ ກໍບໍ່ ພໍດີບໍ່ທັນໄດ້ພໍເດືອນຫຍັງເດ້ພີ່ນ້ອງເອີຍ. ມື້ວັນທີ 26 ເດືອນ 6 ຕອນນີ້ກໍຖືວ່າວັນທີ 24 ມາເບິ່ງຄວາມຄືບໜ້າ ກໍຖືວ່າຕອນນັ້ນມີແຕ່ຍົກໂຄງມຸງຫຼັງຄາໄວ້ຊື່ໆເນາະ ພະຍາບານ. ຕອນມາຕອນນັ້ນວັນທີ 26 ເນາະ ຕອນແລກໆ 26 ທີ່ມາ 26 2 ໃນມື້ນັ້ນ ຄືສອງວັນອາທິດກ່ອນໆ ກໍທີ່ມາເບິ່ງວ່າມັນບໍ່ທັນໄດ້ ຖືວ່າຊ່ວງແລກໆ ວັນທີ 26 ນັ້ນ ຍົກໂຄງມຸງຫຼັງຄາຊື່ໆເນາະ. ແມ່ນ ຖືວ່າບໍ່ທັນໄດ້ຮອດເດືອນຊ່ຳໃດນີ້ ຄວາມຄືບໜ້າຖືວ່າໄວ. ມື້ນີ້ 24 24 25 ເຈົ້າ ເບິ່ງດູ 24 ບໍ່ 24 ຍັງອີກ 2 ວັນ ຄົບຮອບ 1 ເດືອນ. 24 ຫ້ອງນີ້ 24 ແມັດຄູນເທົ່າໃດ? ອັນພື້ນທີ່ບໍລິເວນຂອງໂຮງຮຽນນີ້ຈັກໄຮ່ປະມານ? ໂອ້ ກໍຊິ ມັນຊິຕົກ 100 ກວ່າຄູນ 100 ກວ່ານະ ປະມານຊິໄດ້ຢູ່ເປັນ 10 ໄຮ່ເລີຍແຫຼະ ປະມານເຮັກຕາກວ່າໆ. ໂດຍ ກວ້າງຢູ່ ແຕ່ວ່າລະຫ້ອງຮຽນນີ້ ຄວາມກວ້າງແຕ່ລະຫ້ອງນີ້ 7 ຄູນ 8 ແມັດ ຫ້ອງແຕ່ລະຫ້ອງ ແລ້ວ 7 ຄູນ 8 ແລ້ວເອົາກະເບື້ອງມາໃສ່ອີກ ເອົາກະເບື້ອງບໍ່? ປູພື້ນຫຼືຂ້າງໃນບໍ່? ບໍ່ໄດ້. ໂອ້ ໂດຍ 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 ຖືວ່າຫົວໜ້າໃຫຍ່ມາເອງ ເພິ່ນ ໂດຍ ໂດຍ ເພິ່ນຮັບປາກວ່າໄດ້ ໄດ້ ເຮົາກໍດີໃຈ. ແຕ່ກ່ອນນີ້ແຫຼະເປັນຜູ້ນຳພາສ້າງອີກ ພີ່ນ້ອງເອີຍ ເປັນຜູ້ຊ່ອຍອຸປະຖຳ. ກະເບື້ອງຢູ່ດອກ ຍັງຊິປູກະເບື້ອງຢູ່ບໍ່? ໂອ້ຍ ໂດຍ ໂດຍ ຍັງສາທຸແລ້ວ. ໄດ້ຢູ່ ແຕ່ວ່າມັນກໍສົບແລ້ວ ອັນນີ້ມັນຊິໄປເລື້ອຍ ມັນຊິ ໂດຍ ເລື້ອຍໆ ຝຸ່ນຂຶ້ນເນາະ. ແມ່ນໆໆ. ຖືວ່າເຮົາເຮັດຢູ່ສາມຫ້ອງ ຫ້ອງຮຽນ ແຕ່ລະຫ້ອງນີ້ຄວາມກວ້າງ 7 ຄູນ 8 ແມັດ ຄວາມກວ້າງ 7 ຄວາມຍາວ 8 ແຕ່ລະຫ້ອງຮຽນນະ. ຍັງແຕ່ເຮົາຊິທາສີ ແລ້ວກະເຂົ້າບານ ບານເຮົາຊື້ມາລຽບຮ້ອຍແລ້ວ ແຕ່ວ່າຍັງຖ້າຊ່າງ. ຖືວ່າຄວາມຄືບໜ້າກະໄວເຕີບຢູ່ພີ່ນ້ອງເອີຍ. ພໍດີແຕ່ເລີ່ມຕິດບລັອກແລ້ວກະກໍ່ສາບນີ້ ພໍດີບໍ່ທັນຮອດເດືອນ ເພາະວ່າຊ່ວງນັ້ນວັນທີ 26 ເດືອນ 6 ນັ້ນ ຍັງບໍ່ທັນໄດ້ສາບໄດ້ກໍ່ ຍົກໂຄງມຸງຫຼັງຄາໄວ້ຊື່ໆ. ລຸງມາດູງານ ມາເບິ່ງທາງໃນ. ຖືວ່າຄືບໜ້າຫຼາຍເຕີບ. ໜ້າສີບໍ່ເຫັນ ບໍ່ເຫັນ ມັນໜ້າສີເຂົາບໍ່ເຫັນເລີຍ. ມັນບໍ່ດີ ບໍ່ແລ້ວ ດຽວ ອັນບໍ່ແລ້ວ ເປັນເລື່ອງຂອງປວດເລື້ອຍ ມັນແລ້ວອີກ ຝືນແນວນັ້ນ ຝືນແນວນີ້ມັນກໍປູ ໂອ້ ປູກະເບື້ອງ ຕ້ອງປູກະເບື້ອງບໍ່? ແມ່ນ ໂດຍ ໂດຍ ໂດຍ. ໂອ້ຍ ໄດ້ກະເບື້ອງແຮ່ງສາທຸແລ້ວ. 7 ຄູນ 8 ໂອ້ ຕົວນີ້ມັນ 7 ມານີ້ ມານີ້ປະມານເທົ່າໃດ? 8 ຄູນເທົ່າໃດ? ເພາະວ່ານີ້ຄວາມກວ້າງນີ້ 7 ແລ້ວກໍມານີ້ອີກປະມານ 2 ຊິປະມານ 9 ແມັດບໍ່? 9 ແມັດ. ເພາະວ່າມາຮອດນັ້ນ 7 ມານີ້ນີ້ປະມານ 29 ຫ້ອງລະ 8 3 8 24. 9 ຄູນ 24 ປະມານນີ້ ບ່ອນສຳລັບປູກະໂລເນາະ ຊິປະມານ 2 ແມັດເນາະນີ້ເນາະ ນັ້ນອອກມານີ້ ເພາະວ່າແຕ່ນີ້ໄປນີ້ນີ້ 7 ແມັດ ອອກມາຫັ້ນເນາະ 7 2 ແມັດ ຊິເປັນ 9 ປະມານ 9 ແມັດຄູນ 24. ເອົາ ກໍຖືວ່າເພິ່ນອຳລາພາຈາກກັບບ້ານ ໂດຍ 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 ເອົາ ຂອບໃຈ ຂອບໃຈເດີຜູ້ໃຫຍ່ບ້ານ. ເດີນທາງດ້ວຍຄວາມປອດໄພ.